तो कलापथर आसला है गाधी नी तो गाधी पड़ेली आउ गाधे आसला भाउज सब रोषे कर रखी थे मुझे दही पखाड़ करने कि दही आने को भूली बर्तमान खाली पखाड़ भात है आउ शाग भजा कलरा भजा एटा कौन छुई बेसर आउ भाउज सेपट को आणुंट बापा आमर खाई उठिले आ बोऊ आम खाइबे ना क्या ये आग लंका चकड़ी देछि रे जोड़े आनो यार बो पूरा सडन भाउज ये कौन कटाकटी कर हाँ भल नहीं भल नहीं लो हाँ कल खाई आउ दिन भाजी भल लगे मुख गछ गुरा कहीं पतर फुटा फुटा माकड़ भूतरा दिन उंडी देने की से पूरा चांदिया भीतर बसी गबू ना ना
ଭୂତ ଦେଖିବ ମୁଁ ଖାଉନି ମୁଁ ଭାତ ଖାଇସାରିଲିଣି ମୋ ବୋଉ ଏପର୍ଯ୍ୟନ୍ତ ଖାଇବାର ନାହିଁ ଧୀରେ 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 ବସିକି ଖାଉଛି ଆଉ ବନେଇ ଦଉଛି ଆମେ ଖଣ୍ଡଣି ଏ ମା ମତେ ନୁହ ମୁଁ ଖାଇବିନି ତୋରାଣି ପିଇଥିଲି ପାଳି ତା ଝିଅ ପାଳି ତା ମେଳା କରୁଛି ତାକୁ ଡାକିବୁ ଆଉ ପାଣି ବୋତଲ ପାଣି ବୋତଲ ଖାଲି ହେଇଯିବ ଖାଲି ସନ୍ଧ୍ୟାବେଳେ ନେଇକି ଯାଉଛି ଆରି ଗାଧେଇ ଉପର ବେଳାକୁ ଗାଧେଇ ନଉଛି ସନ୍ଧ୍ୟା ଏମିତି ଜୋର ସେ ଖରା ହଉଥିବ ନା ପଖାଳ ପଖାଳ ତ ପୁରା ପଖାଳ ତୋରାଣି ଭଲ କି ନାଦିକି ପିଇଦବ ନା ପେଟ ପୁରା ଶାନ୍ତି ହଉ ମୋ ପାଣି ବୋତଲ ଦିଅ ଚାଲିଲେ ଶୋଇବା ଆମେ ନିଦ ଲାଗିଲା ମତେ